དེ་རིང་གཟའ་ཉི་མ་ཚང་མ་ཐུགས་ལྷོད་ལྷོད་ཡོང་ཅེས་སི་རེ་བ་བཅོས་ཏེ་སྤྱོད་འཇུག་གི་ཕྱག་དཔེ་མཚམས་པོ་ནེ་འགྲེལ་བཤད་ཞུ་ཅེས་ཡིན། ཏེ་ནེ་སྤྱོད་འཇུག་གི་ཕྱག་དཔེ་ཁོ་རང་གཟིགས་པ་ཡིན་ན་ཤོ་ལོ་ཀ་12པ། ཏེ་ནེ་བྱང་ཆུབ་སེམས་ཀྱི་ཕན་ཡོན་ལ་བརྩིས་པ་ཡིན་ན་ཕན་ཡོན་བདུན་པ། ཏེ་ནེ་ཕྱག་དཔེ་ཁོ་རང་གཟིགས་པ་ཡིན་ན། དགེ་བ་གཞན་ཀུན་ཆུ་ཤིང་བཞིན་དུ་ནི། འབྲས་བུ་བསྐྱེད་ནས་ཟད་པར་འགྱུར་བ་ཉིད། བྱང་ཆུབ་སེམས་ཀྱི་ལྗོན་ཤིང་རྟག་པར་ཡང་། འབྲས་བུ་འབྱིན་པ་མི་ཟད་འཕེལ་བར་འགྱུར། ཟེར་ཏེ་ཏེ་ནེ་ཚིག་མ་སྙན་པོ་དང་ལྡན་པའི་རང་ཡིད་དབང་འཕྲོག་བྱེད་ཅན་གྱི་གསུང་བ་མཛད་དེ་ནོག། ཡུལ་ཀ་ཟུག་ནོག་ཞུ་བ་ཉམ་པོ། ཏེ་ནེ་འདི་ནང་ལོགས་ཀ་དོན་དག་ཆེན་མོ་གསུམ་བསྟན་འདུག་ག་ལ། དང་པོ་དང་པོ་ལ་འབྲས་བུ་ཏེ་ནེ་མི་ཟད་པའི་ཁྱད་ཆོས་ཟེར་རེ། གཉིས་པ་ལ་འབྲས་བུ་ཏེ་ནེ་འཕེལ་ཅེས་སི་ཁྱད་ཆོས་ཅེས། གསུམ་པ་ལ་ཏེ་ནེ་དགེ་བ་གཞན་ལ་མེད་པའི་དམིགས་བསལ་གྱི་ཏེ་རིགས་ཡུལ་ལ་ཁག་ཅན་ཅིག་ཡོད་ཅེས་སི་ཏེ་ནེ་ཁྱད་ཆོས་ཙོགས་གསུམ་བསྟན་ན་མཛད་དེ་ནོག། དང་པོ་ཀ་ཟུག་ནོག་ཞུ་བ་ཉམ་པོ། དགེ་བ་གཞན་ཀུན་ཞུ་རུག་ག་ལ། དགེ་བ་གཞན་ཀུན་ཞུ་བ་ཉམ་པོ། ཏེ་ནེ་བྱང་ཆུབ་ཀྱི་སེམས་ཀྱིས་མ་ཟིན་ཁན་ནི་དགེ་བ་གཞན་ཀུན་ཞུས་ཏེ་ནོག་ག་ལ། བྱང་ཆུབ་ཀྱི་སེམས་ཀྱིས་ནི་མ་ཟིན་ཁན་ནི་དགེ་བ་ཚང་མ་ཀ་ཟུག་ནོག་ཞུ་བ་ཉམ་པོ་ཆུ་ཤིང་ཙོགས་ཤིག་ནོག་ཟེར། ཏེ་ནེ་ཆུ་ཤིང་བཞིན་དུ་ནི་ཞུ་རུག་ག་ལ། ཆུ་ཤིང་ཙོགས་ཤིག་ནོག་ཞུ་ནོག། ཆུ་ཤིང་ཟེར་ན་ཀ་བོ་ཞུ་ནོག་ཞུ་བ་ཉམ་པོ་ཏེ་ནེ་ང་དང་ཀེ་ལེ་སྡོང་པོ་ལ་ཟེར་ཆུ་ཤིང་ཟེར་ནོག་ག་ལ། བྱང་ཆུབ་སེམས་ཀྱིས་མ་ཟིན་ཁན་ནི་དགེ་བ་ཚང་མ་ཏེ་ནེ་ཀེ་ལེ་སྡོང་པོ་ཙོགས་ཤིག་ནོག་ཞུས་ཏེ་ནོག་ག་ལ། དགེ་བ་གཞན་ཀུན་ཆུ་ཤིང་བཞིན་དུ་ནི། ཀ་ཟུག་ག་ནོག་ཞུ་བ་ཉམ་པོ། ཏེ་ནེ་འབྲས་བུ་བསྐྱེད་ནས་ཟད་པར་འགྱུར་བ་ཉིད། ཏེ་ནེ་ཀེ་ལེ་སྡོང་པོ་ཁྱེར་རེ་ལོ་གཅིག་ག་དུས་གཅིག་ག་འབྲས་བུ་ཆགས་ས་ནོག། ཏེ་འབྲས་བུ་ཆགས་ས་ཉམ་པོ་ཏེ་ནེ་ཀེ་ལེ་སྡོང་པོ་བཅད་དེ་ཕང་ཆ་ནོག་མ་གཏོགས་ཡང་འབྲས་བུ་རྒྱལ་ལ་ཡོང་ཅེས་སི་ཏེ་ནེ་ང་དང་རེ་བ་ཅོ་ཅེས་ཅང་མེད་དེ་ནོག་ཞུས་ཏེ་ནོག། ཏེ་ན་ཙོགས་ལ་ཏེ་ནེ་བྱང་ཆུབ་ཀྱི་སེམས་ཀྱིས་མ་ཟིན་ཁན་ནི་ང་དང་གི་སྦྱིན་པ་སལ་བ་ཡིན་ན་ཏེ་སྦྱིན་པ་ཁྱེར་རེ་ཏེ་ནེ་ཙམ་ཞིག་གི་སྦྱིན་པ་སལ་ལེ་ཡོད་ཏེ་འབྲས་བུ་ཏེ་ནེ་སྨིན་ནེ་ཉམ་པོ་ཚར་སོང་ཟེར་ནོག་ཞུས་ཏེ་ནོག། ཏེ་ན་ཙོགས་ཀ་བྱང་ཆུབ་ཀྱི་སེམས་ཀྱིས་མ་ཟིན་ཁན་ནི་ཚུལ་ཁྲིམས་ཀྱིས་སྲུངས་པ་ཡིན་ན། ཏེ་ནེ་སྐྱེ་བ་ཕྱི་མ་མངོན་མཐོ་ལྷ་དང་མིའི་གོ་འཕང་ཅིག་ཐོབ་པ་ནོག། ཏེ་ཡིན་ན་ཡང་ལྷ་དང་མིའི་གོ་འཕང་པོ་ཐོབ་ཚར་རེ་ཉམ་པོ་ཏེ་ནེ་ཏེ་དགེ་བ་ཁྱེར་རེ་ཚར་སོང་ཟེར་ནོག་ཞུས་ཏེ་ནོག་ག་ལ། ཏོ་སོང་པ་ཟེར་ནི་བྱང་ཆུབ་ཀྱི་སེམས་ཀྱིས་མ་ཟིན་ཁན་ནི་དགེ་བ་ཚང་མ་ཀ་བོ་ནོག་ཞུ་ཉམ་པོ་ཏེ་ནེ་ཆུ་ཤིང་ཙོགས་ནོག་ཅེས། ད་བྱང་ཆུབ་སེམས་ཀྱི་ལྗོན་ཤིང་རྟག་པ་ཡང་ཞུ་རུག་ག་ལ། བྱང་ཆུབ་སེམས་ཀྱི་ཏེ་ནེ་དགེ་བ་ཁྱེར་རེ་ཀ་ཙོགས་ཤིག་ནོག་ཟེར་ན་ཏེ་ནེ་དཔག་བསམ་གྱི་ལྗོན་ཤིང་ཙོགས་ཤིག་ནོག་ཞུས་ཏེ་ནོག། བྱང་ཆུབ་སེམས་ཀྱི་ལྗོན་ཤིང་ཟེར་ཉམ་པོ་བྱང་ཆུབ་སེམས་ཀྱི་ཏེ་ནེ་དགེ་བ་ཁྱེར་རེ་ཨ་ནི་དཔག་བསམ་གྱི་ལྗོན་ཤིང་ཙོགས་ཤིག་ནོག། ཀ་ཟུག་ནོག་ཟེར་ན་རྟག་པར་ཡང་འབྲས་བུ་འབྱིན་པས་ཟེར་དོ་ལ། རྟག་པར་ཡང་ཟེར་ཉམ་པོ་ཏེ་ནེ་དུས་རྒྱུན་དུ་ཟེར་ནོག་ལ། དུས་རྒྱུན་དུ་ནམ་ཡིན་ན་ཡང་འབྲས་བུ་ཏེ་ནེ་སྟེར་ར་ནོག། འབྲས་བུ་འབྱིན་ཟེར་འབྲས་བུ་འབྱིན་པས་ཟེར་དོ་ལ། དུས་རྒྱུན་དུ་ནམ་ཡིན་ན་ཡང་ཏེ་ནེ་འབྲས་བུ་རྒྱུན་མ་ཆད་པ་འབྱིན་ན་ནོག་ཟེར་ནོག། མི་ཟད་འཕེལ་བར་འགྱུར་ཟེར་དོ། འབྲས་བུ་འབྱིན་ན་ཉམ་པོ་འབྲས་བུ་ཏེ་ནེ་ཚར་ཆ་མ་ནོག་ཟེར་ནོག། ད་རུང་ཅི་ཡོད་ཀྱག་ཟེར་ན་ཏེ་ནེ་འབྲས་བུ་མི་ཟད་པའི་ཁྱད་ཆོས་ཡོད་པ་མ་ཟད་ཙམ་ཞིག་གི་ཏེ་ནེ་འབྲས་བུ་སྟེར་བ་ཡིན་ན་ད་རུང་ཏེ་ནེ་ཏེ་དཔག་བསམ་གྱི་ལྗོན་ཤིང་ཀ་ནེ་སོ་སོའི་བསམ་པ་དང་མཐུན་པ་མོས་པ་དང་མཐུན་པའི་ཤིང་ཏོག་ཀ་ཟུག་ཅིག་ལེན་ན་ལེན་ཆ་ཡོད་པ་མ་ཟད་ཙམ་ཞིག་ལེན་ན་ཡང་ད་རུང་ཏེ་ཀ་ནེ་ཤིང་ཏོག་པོ་སྐྱེས་ཡོང་ནོག་ཟེར་ཏེ་ནེ་འཕེལ་ལ་ནོག་ཟེར་ནོག་ལ། གཅིག་ལེན་པ་ཡིན་ན་གཉིས་སྐྱེ་ཆ། གཉིས་ལེན་པ་ཡིན་ན་ཏེ་ནེ་བཞི་ཏེ་ཟུག་ག་འཕེལ་ཡོང་ཆ་སོ་ཡོད་ཀྱག་ཞུས་ཏེ་ནོག་ལ། ཏོ་ཡིན་ན་ཡིན་ནོག་ཟེར་ནོག། ཏེ་ནེ་ཀ་ཟུག་ནོག་ཞུ་ཉམ་པོ་ཏེ་ནེ་བྱང་ཆུབ་ཀྱི་སེམས་ཟེར་ཁན་པོ་ཏེ་ནེ་ང་དང་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལ་ཏེ་ནེ་བསྔོས་བཏང་པ་ཟེར་ནི་ཏེ་ནེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལ་ཏེ་ནེ་སེམས་ཅན་གྱི་ཁམས་ལ་ཟད་མཐའ་མེད་དེ་ནོག་པ། ང་དང་ཏེ་ནེ་བཟང་སྤྱོད་ལས་གསུངས་པ་ནང་བཞིན་ནམ་མཁའི་མཐའ་གཏུགས་གྱུར་པའི་ཇི་ཙམ་པ། སེམས་ཅན་མ་ལུས་མཐའ་ཡས་དེ་བཞིན་ནོ་ཞུས་ཏེ་ནོག་པ། བྱས་ཙང་སེམས་ཅན་ཙམ་ཞིག་གིས་ཏེ་ནེ་ང་དང་ནམ་མཁའི་ཏེ་ནེ་མཐའ་ཙམ་ཞིག་ཡོད་དེ་ན་འདྲ་འདྲ་སེམས་ཅན་ཡོད་པའི་ཟེར་ནི་ཏེ་ནེ་བྱང་ཆུབ་ཀྱི་སེམས་པོ་སེམས་ཅན་ཐམས་ཅད་ལ་བསྔོས་པ་ཟེར་ནི་བྱང་ཆུབ་ཀྱི་སེམས་མེད་ཏེ་ནེ་ང་དང་ཟིན་ཁན་ནི་དགེ་བ་ཁྱེར་རེ་ཏེ་ནེ་དུས་ནམ་ཡང་ཏེ་ནེ་ཚར་ཆ་མེད་ཁན་ཅིག་ནོག། ཅི་ཟེར་ན་སེམས་ཅན་ཚར་ཆ་མེད་དེ་ནོག་པ། ཡང་དགེ་བ་ཚར་ནི་ཏེ་ནེ་ཁབ་ཏུ་ཁབ་ཏུ་ཏེ་ནེ་ཁོ་རི་འབྲས་བུ་ཚར་ཉམ་པོ་ཚར་ཆ་ནོག། ཏོ་སོང་པ་ཟེར་ནི་ཏེ་ནེ་བྱང་ཆུབ་ཀྱི་སེམས་པོ་དུས་རྒྱུན་དུ་ནམ་ཡིན་ན་ཏེ་ནེ་བྱང་ཆུབ་ཀྱི་སེམས་པོ་ཉམས་ལེན་བྱེད་ཅེས། བྱང་ཆུབ་ཀྱི་སེམས་པོ་ཤེས་ཞུ་ཅེས། ཤེས་ཁན་པོ་ཏེ་ནེ་ང་དང་གོང་དུ་འཕེལ་དགོས་ཤེས་པོ་ཏེ་ནེ་ང་དང་ཁག་ཅན་ཡིན་ནོག་ཟེར་རེ། ད་བྱང་ཆུབ་སེམས་ཀྱི་ཕན་ཡོན་བདུན་པ་ཏོ་ཞུས་ཏེ་ནོག་ཡ་ལེ།